ມາເປັນເຈົ້າພາບ ເຈົ້າພາບຖວາຍອາຫານ ເພື່ອອຸທິດສ່ວນບຸນໄປຫາຍາດຕິພີ່ນ້ອງຂອງເຮົາ ຜູ້ທີ່ເພິ່ນລົ້ມຫາຍຕາຍຈາກໄປ ບາງເທື່ອເພິ່ນອາດຊິລໍສ່ວນບຸນຈາກເຮົາ ເຮົາກໍບໍ່ສາມາດທີ່ຊິຮູ້ໄດ້ ຄືກັນກັບເລື່ອງຂອງນາງນັນທາເປດ. ນາງນັນທາເປດນີ້ ລາວເປັນຜີເຜດ ຢູ່ປ່າໄຜ່ນັ້ນ ຢູ່ດົນໆ ຈັກວ່າຈັກປີແລ້ວ. ມື້ໜຶ່ງມີກອງຄາລະວານກວຽນຂອງພໍ່ຄ້າກວຽນ ເພິ່ນໄປຄ້າ ໄປຄ້າໄປຂາຍທາງເມືອງພຸ້ນ ເມືອງສາວັດຖີ. ແມ່ອອກຮູ້ຈັກຢູ່ບໍ່ ເມືອງສາວັດຖີ? ຄືຍາຍ ເມືອງສາວັດຖີຢູ່ໃດ? ເອົາ ຢູ່ປະເທດອິນເດຍ. ໄປຂາຍ ໄປຄ້າໄປຂາຍເບິດສິນຄ້າແລ້ວ ບັດເດີນທາງກັບມາ ຫົວໜ້າກອງກວຽນນັ້ນກໍເລີຍພາລູກນ້ອງ ພາລູກທີມນັ້ນ ຈອດພັກຢູ່ປ່າໄຜ່. ເພິ່ນກໍຄິດວ່າງົວຂອງເພິ່ນ ມ້າຂອງເພິ່ນທີ່ລາກກວຽນມາ ຊິໄດ້ມີໃບໄຜ່ກິນ ກໍເລີຍຈອດພັກ. ຄືນນີ້ເຮົາພາກັນນອນຢູ່ນີ້ເນາະ ເວົ້າກັບລູກນ້ອງກໍພາກັນກໍ່ໄຟ ພາກັນກາງເຕັນກາງມຸ້ງນອນ. ພໍຕົກກາງຄືນມາ ໂຍມເອີຍ ກາງຄືນມາເດິກໆ ສະຫງັດສຽງ ສຽງ ມີຮອດສຽງໝາຫອນພຸ້ນ ຄືໃດບຸເນາະ. ສຽງໝາຫອນ ຫອນຈັ່ງໃດເຮີ ພໍ່ໃຫຍ່? ໝາຫອນມັນເຫັນຜີຫຼອກແໝ. ເສດຖີຜູ້ເປັນຫົວໜ້າກອງກວຽນນັ້ນ ນອນຢູ່ຄືນນັ້ນ ຝັນ ຝັນວ່າມີຜູ້ຍິງຜູ້ໜຶ່ງເຂົ້າມາຫາ ຜົມລາວກະເຊີກະເຊີງ ໂອ້ຍ ບໍ່ໄດ້ຫວີ ເນື້ອຕົວມອມແມມສົກກະປົກ ເໝັນກະເໝັນ. ເສດຖີຫົວໜ້າກອງກວຽນກໍເລີຍຖາມວ່າ ເຈົ້າແມ່ນໃຜ? ເຈົ້າມາແຕ່ໃດ? ເຈົ້າຢ່າເຂົ້າມາໃກ້ ຢ່າເຂົ້າມາໃກ້ ຄືຊິເປັນຊາດໜຶ່ງແລ້ວເນາະ ບໍ່ໄດ້ອາບນ້ຳ ວ່າຊັ້ນ. ນາງນັນທາເປດກໍເລີຍວ່າ ພີ່ຈຳฉัນไม่ได้หรือ? ໂອ້ຍ ຈຳບໍ່ໄດ້ລະເນາະ ບໍ່ເຄີຍພໍ້ຈັກເທື່ອ. ລາວວ່າ ฉัນເປັນເມຍຂອງພີ່ໃນຊາດທີ່ແລ້ວ ພຸ້ນນະ ຕັ້ງແຕ່ຊາດກ່ອນຍັງຊິມາໃຫ້ເຮົາຈຳໄດ້ຢູ່. ໂອ້ຍ ບໍ່ຈຳແລ້ວ ຜູ້ຮ້າຍເນາະ ຜົມກໍບໍ່ຫວີ ນ້ຳກໍບໍ່ອາບ. ຕັ້ງແຕ່ຊາດກ່ອນ ฉัນເປັນເມຍຂອງພີ່ ພີ່ຊວນฉัນໄປທຳບຸນ ฉัນກໍໄມ່ສົນໃຈທີ່ຈະໄປທຳບຸນ. ເພິ່ນວ່າ ຍາມຜົວຊວນໄປວັດ ໄປໂລດ ບໍ່ອອນຊອນດອກ. ຍາມຜົວພາໄຫວ້ພະກໍເຂົ້າໃຈຜິດເດ້. ຍາມຜົວພາໄຫວ້ພະ ອິມິນາ ສະກາເລນະ ເມຍກໍບໍ່ວ່ານຳເດ້ ນັ່ງເຮັດໜ້າບູຕຶງໆຢູ່. ເຈົ້າຄືບໍ່ວ່ານຳຂ້ອຍ? ວ່ານຳເດີ ຊິພາວ່າ ອິມິນາ ສະກາເລນະ. ບັດລາວຊິຕອກຂຶ້ນ ລາວວ່າ ອີນີ້ກໍມີຮຽນຄືກັນລະວະ ເພິ່ນວ່າ. ລາວວ່າແມ່ນຜົວລາວໄປມັກອີມີນາ ຄົນບໍ່ເຄີຍເຂົ້າວັດ ລາວເລີຍບໍ່ເຂົ້າໃຈ. ຜົວຊວນທຳບຸນກໍບໍ່ທຳ. ບາງເທື່ອເຫັນຜູ້ອື່ນທຳ ເຫັນຜູ້ອື່ນເຮັດຫຼາຍ ຍັງໄປເສຍດາຍນຳເງິນເຂົາເຈົ້າຢູ່ແໝ. ປາດ ເຮັດຫຼາຍແທ້ ແຕ່ເສຍດາຍ ເພິ່ນວ່າ ໄປເສຍດາຍນຳເງິນເຂົາເຈົ້າຢູ່. ເຈົ້າຂອງບໍ່ເຮັດ ແທນທີ່ຊິອະນຸໂມທະນາສາທຸນຳ ອະນຸໂມທະນາໃໝ່ ເປັນການເກີດແຫ່ງບຸນອີກຫົນທາງໜຶ່ງ. ອັນນີ້ນາງນັນທາລາວບໍ່ໄດ້ຄິດ ລາວບໍ່ໄດ້ເຮັດ ລາວບໍ່ໄດ້ເຊື່ອເລື່ອງບາບເລື່ອງບຸນ ເລື່ອງຊາດໜ້າ ເລື່ອງນະລົກ ເລື່ອງສະຫວັນ ລາວກໍເລີຍບໍ່ໄດ້ເຮັດ. ພໍຕາຍໄປ ຜູ້ຜົວລາວກໍໄດ້ມາເກີດໃໝ່ເປັນເສດຖີ ເກີດຢູ່ໃນຕະກູນຂອງເສດຖີ ເປັນພໍ່ຄ້າ. ບັດນາງນັນທາຕາຍໄປ ໄປຕົກນະລົກ ເບິດກຳຈາກນະລົກ ເກີດຂຶ້ນມາເປັນເປດ ເປັນຜີເຜດ ທີ່ມາລໍຂໍສ່ວນບຸນ ມາຖ້າຢູ່ປ່າໄຜ່ນັ້ນ ຈັກວ່າຈັກທໍ່ໃດແລ້ວ ຈັກວ່າຈັກປີ ຈົນວ່າຜົວເກົ່າລາວເດີນທາງມາ ມາພັກຢູ່ປ່າໄຜ່ນັ້ນ ຈັ່ງຄ່ອຍໄດ້ມາເຂົ້າຝັນ. ບັດນີ້ເສດຖີຫົວໜ້າກອງກວຽນກໍເລີຍວ່າ ຊິ ເຮັດຈັ່ງໃດ ເຈົ້າມານີ້ມີຄວາມໝາຍ ມີຈຸດປະສົງຈັ່ງໃດ? ນາງນັນທາເປດກໍເລີຍວ່າ พี่ช่วยทำบุญให้ฉันหน่อยได้ไหม ถ้าพี่ทำบุญให้ฉัน ฉันจะได้พ้นจากอัตภาพของความเป็นเปรต เฮ็ดบุญจั่งใด เศรษฐีถาม อยู่นี่บ่มีพระจักรูป หาพระสิเป็นยาก็บ่มี บ่มีจักรูป ลาวก็เลยว่า พี่ ในกองเกวียนของพี่ ในคาราวานของพี่นี่ มีบุรุษหรือสตรีผู้ที่ถือศีล รักษาศีลมีไหม เศรษฐีลาวก็เลยว่า เดี๋ยวพี่หาดูก่อน เดี๋ยวพรุ่งนี้จะหาถามดู นี่บ่แม่นตั้งแต่พระเด้โยม เป็นเนื้อนาบุญ อันหมวดแม่ชีนี่ก็คือกัน แม่พัด แม่ใดแน่ๆ เจ้นวลหมด ຍາຍກອມ ນາງສາວກອມໝົດນັ້ນ ເປັນເນື້ອນາບຸນໃຫ້ເຮົາໄດ້ເບິດ ຖ້າເພິ່ນເປັນຜູ້ທີ່ມີສິນ ເພິ່ນເປັນຜູ້ທີ່ກຳລັງຝຶກຕົນຢູ່ນັ້ນນະ ພໍດີແຈ້ງມາ ເສດຖີກໍເລີຍຫາຖາມວ່າ ຢູ່ໃນຄະນະຂອງເຮົານີ້ມີຜູ້ໃດບໍ່ທີ່ຮັກສາສິນ ສະມາທານສິນຢູ່ເປັນປະຈຳ ກໍເລີຍໄປເຫັນມານົບນ້ອຍຄົນໜຶ່ງ ໄປເຫັນຄົນໜຸ່ມຜູ້ໜຶ່ງ ລາວໃສ່ຊຸດນຸ່ງຂາວ ຫົ່ມຂາວ ໃສ່ເສື້ອຂາວ ກາງເກງຂາວ ໃຈລາວກໍຂາວພ້ອມເດ້ ລາວວ່າລາວສະມາທານສິນແປດຢູ່ເປັນປະຈຳ ເສດຖີກໍເລີຍວ່າ ໂອ້ຍ ພໍດີ ກະຊັ້ນກະຂໍໃຫ້ເປັນຜູ້ຮັບທານໃຫ້ແດ່ ຊິທຳບຸນ ທຳບຸນກັບໂຍມຄືກັນ ເສດຖີກໍເລີຍຫາແຕ່ງອາຫານ ແຕ່ງອາຫານຢ່າງດີ ຈັກຢ່າງສອງຢ່າງນີ້ລະ ແລ້ວກໍຫາຜ້າ ຜ້າຂາວ ຜ້າຂາວອີກຈັກຜືນໜຶ່ງ ປະມານຈັກ 2 ເມັດ 50 ນີ້ລະ ສ່ຳຄູບາອາຈານນີ້ເຮັດສະບົງນີ້ 2 ເມັດ 50 ເດ້ນີ້ ຄັນສັ້ນກວ່ານັ້ນມັນກະຕຸ້ມບໍ່ຫວິດດີ ມັນຊິຍະອອກຍາມນັ່ງ ແຕ່ອັນຍາວປານນີ້ ນັ່ງຫາລາງເທື່ອມັນຍັງຍະອອກຢູ່ເດ້ ຄັນຄືຫຼວງຕາ ຄັນພິກບໍ່ລະວັງ ລະວັງເດີ ຫາງສິ້ນອອກ ຍາມພິກກໍຍົກຂາຂຶ້ນ ຢ່ອນຕະຕ້ານຢູ່ເດ້ ມັນຊິບໍ່ຫວິດ ບັດນີ້ເສດຖີເພິ່ນກໍເລີຍຖວາຍທານ ຖວາຍທານໃຫ້ຄົນໜຸ່ມຜູ້ນັ້ນລະ ລາວກໍເລີຍຮັບແລ້ວ ຮັບທານແລ້ວ ລາວກໍເລີຍວ່າ ລາວກໍວ່າຍະຖາໄດ້ຄືກັນເດ້ ລາວກໍວ່າ ຍະຖາວາລິວະຫາປູຣາປະລິປູເຣນຕິສາຄະລັງ ເພິ່ນວ່າ ຍະຖາວາລິວະຫາປູຣາປະເຣນຕິ ເພິ່ນວ່າ ຫ້ວງນ້ຳທີ່ເຕັມຍ່ອມຍັງສະໝຸດສາຄອນໃຫ້ບໍລິບູນໄດ້ฉัນໃດ ເອວະເມວະອິໂຕທິນນັງເປຕານັງອຸປະກັບປະຕິ ທານທີ່ທ່ານອຸທິດໃຫ້ແລ້ວໃນໂລກນີ້ ຍ່ອມສຳເລັດປະໂຫຍດແກ່ຜູ້ທີ່ລະໂລກນີ້ໄປແລ້ວໄດ້ฉัນນັ້ນ ອິດຊິຕັງປັດຖິຕັງຕຸມຫັງ ขิບປະເມວະສະມິດສະຕຸ ຂໍຄວາມດຳລິທັງປວງຂອງທ່ານຈົ່ງເຕັມທີ່ ຈັນໂທປະນະຣະໂສຍະຖາ ເໝືອນພະຈັນໃນວັນເພັນ ມະນິໂຊຕິຣະໂສຍະຖາ ເໝືອນແກ້ວມະນີອັນສະຫວ່າງໄສວຄວນຍິນດີ ພຸ້ນເດ້ ເມື່ອໃຫ້ທານແລ້ວ ໃຫ້ທານແລ້ວກໍຂໍໃຫ້ບຸນຂອງທ່ານ ໃຫ້ມັນເຕັມ ຄືຈັ່ງນ້ຳທີ່ໄຫຼລົງມາເຮັດໃຫ້ມະຫາສະໝຸດເຕັມ ກໍຂໍໃຫ້ທານຂອງທ່ານນັ້ນຈົ່ງສົ່ງຜົນໄປເຖິງປຸບພະເປຕະຊົນ ຫຼືວ່າຍາດສະໜິດມິດສະຫາຍ ທີ່ກຳລັງລໍຮັບສ່ວນບຸນນີ້ ໃຫ້ເພິ່ນໄດ້ຮັບ ເສດຖີກໍເລີຍກວດນ້ຳແຜ່ສ່ວນບຸນນັ້ນໄປຫາເມຍເກົ່າ ໄປຫານາງນັນທາເປດນະ ພໍນາງນັນທາເປດໄດ້ຮັບສ່ວນບຸນອະນຸໂມທະນາສາທຸເອົາແລ້ວ ມື້ລຸນລະມາເຂົ້າຝັນອີກ ມື້ນີ້ມາງາມງາມ ຜົມກະຫວີຢ່າງດີ ທາແປ້ງມຸຍລຸຍ ຄືແມ່ສຸລິນມື້ເຊົ້ານີ້ ອາດຕະມາແນມຢູ່ ເອ ຜູ້ສາວສ່ຳນ້ອຍບ້ານໃດເນາະ ຍ່າງໄປໃກ້ໆ ແມ່ສຸລິນຕົວນີ້ ເຮັດມຸຍລຸຍ ໂຕກະຫອມເດ້ ບໍ່ເໝັນຄືເກົ່າເດ້ບາດນີ້ ເພິ່ນພົ້ນຈາກອັດຕະພາບຂອງຄວາມເປັນເປດ ແລ້ວໄປເກີດເປັນນາງຟ້າ ນີ້ການທຳບຸນບາງເທື່ອ ເຮົາບໍ່ຕ້ອງສິ້ນເປືອງອີ່ຫຍັງຫຼາຍ ບໍ່ຕ້ອງໄປ ຈ້າງໝໍລຳຊິງ ບໍ່ຕ້ອງໄປຈ້າງວົງດົນຕີ ບໍ່ຕ້ອງໄປຈ້າງນັກຮ້ອງມາຮ້ອງດອກ ທຳບຸນແບບງຽບໆ. ພະອາຈານສົມພົມເທດວ່າ ເຫັນບໍ່ ຖ້ານ້ຳໃນແມ່ນ້ຳ ຖ້ານ້ຳມັນເຕັມ ໄຫຼມັນຊິບໍ່ດັງເດ້ ຄືຈັ່ງແມ່ນ້ຳເລີຍເຮົາຄືກັນນີ້ ຄັນມືດ ຍາມໜ້າຝົນ ຄັນນ້ຳເຕັມຫ້ວຍເຕັມຄອງ ມັນໄຫຼບໍ່ດັງ. ແຕ່ຖ້ານ້ຳບົກລົງໄປຢູ່ໂກນຫ້ວຍ ຢູ່ກົ້ນຫ້ວຍ ໄຫຼດັງ ດັງໂຕນຈາກ ຈາກ ຈາກ. ການທຳບຸນຄືກັນ ຍາດໂຍມ ການທຳບຸນທຳງຽບໆ ທຳງຽບໆ ແຕ່ວ່າໄດ້ບຸນເຕັມ ໄດ້ຄວາມສຸກເປັນກຳໄລ ໄດ້ຄວາມສຸກເປັນກຳໄລ. ເຮັດຈັ່ງໃດ ບາດນີ້ຈັ່ງ ເຮົາເຮັດບຸນຈັ່ງໃດຈັ່ງຄ່ອຍຊິໄດ້ຄວາມສຸກເປັນກຳໄລ? ພະພຸດທະເຈົ້າກໍຈັ່ງຄ່ອຍເວົ້າຕໍ່ໄປອີກວ່າ ທານັນຈະ ການໃຫ້ທານ, ສະມະຈະລິຍັນຈະ ການວາງໂຕເອງ, ການເຮັດໂຕຂອງເຮົາ, ການເຮັດກາຍວາຈາໃຫ້ປົກກະຕິ. ນີ້ ກາຍວາຈາຂອງເຮົາໃຫ້ປົກກະຕິ ກໍຄືເປັນຜູ້ທີ່ມີສິນ. ເມດຕັນຈະພາວະເຍ ການຕັ້ງຈິດຕັ້ງໃຈຂອງເຮົາໃຫ້ມັນມີເມດຕາ, ເມດຕາຢູ່ໃນຈິດໃນໃຈຂອງເຮົາ. ການເຮັດບຸນຂອງເຮົາແລ້ວ ຖ້າເຮົາເຮັດໄດ້ຄົບສາມຢ່າງນີ້ ບຸກຄົນຜູ້ທີ່ເປັນບັນດິດຈັ່ງຊັ້ນ ໄປເກີດຢູ່ໝ່ອງໃດ ກໍຊິບໍ່ມີການບຽດບຽນຊຶ່ງກັນແລະກັນ, ບໍ່ມີການເອົາລັດ, ບໍ່ມີການເອົາປຽບ, ບໍ່ມີການກົດຂີ່ຂົ່ມເຫງກັນ. ໄປເກີດຢູ່ໝ່ອງໃດ ເປັນປະຕິຮູປະເທສະວາໂສ ໄປເກີດໃນປະເທດອັນອຸດົມສົມບູນ, ໄປເກີດໃນປະເທດອັນມີທຳມະ ໃຫ້ເຮົາໄດ້ຍິນໄດ້ຟັງ, ໃຫ້ເຮົາໄດ້ປະພຶດ, ໃຫ້ເຮົາໄດ້ປະຕິບັດ, ມີຄູບາອາຈານແນະນຳພ່ຳສອນ ພະຍາດພະໂຍມໄດ້ປະພຶດປະຕິບັດ. ນີ້ຖ້າເຮົາເຮັດບຸນຄົບສາມຢ່າງ ກໍຄືທານ, ສິນ ແລ້ວກະພາວະນາໃນຈິດໃນໃຈຂອງເຮົາໃຫ້ມັນມີເມດຕາ. ເມດຕາສ່ຳໃດແມ່ອອກ? ເມດຕາຂະໜາດຍຸງມາກັດນີ້ ກໍຄ່ອຍໄລ່ມັນອອກເດ້, ຄ່ອຍໄລ່ມັນກັດ. ມັນບໍ່ເອົາຫຼາຍດອກຍຸງ, ບໍ່ເຫັນຍຸງໂຕໃດຖືຖົງຫູຫິ້ວມານຳເນາະ. ແມ່ນ ມັນກິນແລ້ວມັນບໍ່ຫໍ່ໄປບ້ານພ້ອມເດ້ຍຸງ. ກິນອີ່ມແລ້ວມັນກໍພໍແໝ, ບໍ່ຄືຄົນເດ້. ຄົນຍາມໄປເອົາບຸນວ່າຊັ້ນ ກິນອີ່ມແລ້ວກໍຍັງຫໍ່ໄປຝາກລູກອີກ. ຈັກອີ່ຫຍັງແດ່ ຕອນໄປນັ້ນເພິ່ນເອົາເຂົ້າໃສ່ຂັນໄປຢູ່ດອກ ເຄິ່ງຂັນ ເອົາເຂົ້າເມັດໄປ. ບັດກັບມາບ້ານ ບັດຍາມກັບມາວ່າຊັ້ນ ໄດ້ຮອດເຂົ້າເສັ້ນ. ເຂົ້າເສັ້ນກໍຄືເຂົ້າປຸ້ນ ເຂົ້າມັດກໍໄດ້ ເຂົ້າຕົ້ມ ເອົາມາຝາກລູກ. ຫາງຄົນກໍເປັນຕາຫົນຫວຍຢູ່ເດ້ເນາະ ຍາມມາວັດຈັ່ງຊີ້ແໝ ລາວລະເປັນໂລກຫອບ. ພໍ້ຫຍັງລາວຫອບເອົາໄປເບິດ. ຫາງເທື່ອກໍຈົ່ງໄວ້ໃຫ້ພວກເຂົາເຈົ້າມາທຳບຸນເນຍ ແຕ່ທາງເຮົາບໍ່ມີດອກ ໄປເຫັນຢູ່ທາງອື່ນ. ບໍ່ບອກດອກວ່າຢູ່ທາງໂຄລາດ. ໂອ້ຍ ໄປຢືນເບິ່ງ ມັນເປັນຕາຫົນຫວຍອີ່ຫຼີເດ້. ຊຸມອັນແນວເຂົາເຈົ້າອັນບິນທະບາດກ່ອນ ຈັ່ງຄ່ອຍເຂົ້າມາຟັງເທດແໝ. ພະກໍຕັກອາຫານມາ ແລ້ວພະກໍມານັ່ງฉัນ. ຊຸມໂຍມມາທຳບຸນລະບໍ່ທັນໄດ້ກິນຢູ່. ຊຸມໜຶ່ງລະຫອບເອົາໜີເບິດແລ້ວ. ເຂົາເຈົ້າໃສ່ບາດແລ້ວ ເຂົາເຈົ້າຈັ່ງຄ່ອຍເຂົ້າມານັ່ງຟັງເທດ, ຟັງເທດຈົບຈັ່ງຄ່ອຍໄປກິນເຂົ້າ. ຊຸມອັນເຂົາເຈົ້າເປັນໂລກຫອບ ເຂົາເຈົ້າລະຫອບໃສ່ປິ່ນໂຕໄປແລ້ວ. ມາຕອນມາຫັ້ນນາ ເອົາມາຖານດຽວ. ປິ່ນໂຕເພິ່ນມີຫ້າຖານ ເພິ່ນເອົາແນວກິນໃສ່ມາຖານດຽວ. ບັດຍາມກັບແໝ ເຕັມເຖິງຫ້າຖານແໝອອກ. ເປັນຕາຫົນຫວຍຊັ້ນດອກ. ເວົ້າຫຼາຍກໍບໍ່ໄດ້ ຢ້ານເຂົາເຈົ້າຄຽດເນາະ. ບໍ່ປາກດອກ ກະຈົ່ມບັດຍາມມັນເວົ້າໄມ້ຈັ່ງຊີ້ແຫຼ້ວ. ຈົ່ມບັດຍາມເວົ້າໄມ້. ຈັ່ງໃດກໍດີຍາດໂຍມ ການທຳບຸນຂອງເຮົາ ຝາກໃຫ້ກັບຍາດກັບໂຍມລອງຄິດ ລອງພິຈາລະນາເບິ່ງ. ສາມີພັນລະຍາທີ່ຢູ່ນຳກັນມາຕັ້ງແຕ່ ພຸ້ນລະ ຕັ້ງແຕ່ແຕ່ງງານກັນໃໝ່ໆ ຢູ່ຈົນຖືໄມ້ເທົາຍອດທອງ ກະບອງຍອດເພັດ ຢູ່ຈົນວ່າຕາຍໜີປາກັນ. ເຮັດຈັ່ງໃດ ຄິດພໍ້ຄຸນງາມຄວາມດີຂອງເພິ່ນ ຄິດພໍ້ຄຸນງາມຄວາມດີຂອງພໍ່ເຖົ້າອັນນັ້ນເດ້ ຂອງພໍ່ໃຫຍ່ອັນນັ້ນເດ້ ກໍຈັ່ງຄ່ອຍມາ ມີຄູບາອາຈານມາປະພຶດມາປະຕິບັດ ມາເປັນເນື້ອນາບຸນໃຫ້ເຮົາຈັ່ງຊີ້ ໄປກັນນາ ຊວນລູກຊວນຫຼານ ລູກຜູ້ກົກເອົາຈັກ 5000 ລູກຜູ້ກາງຈັກ 5000 ແມ່ກະເອົາເງິນເດືອນຜູ້ເຖົ້ານີ້ເກັບຫອມລອມລິບໄວ້ ມັນເປັນຕາໄດ້ຢູ່ບໍ່ຍາຍ ເງິນເດືອນຜູ້ເຖົ້າ? ຄາວດຽວພະອາຈານກໍປະກາດລວມບຸນ ເງິນເດືອນຜູ້ເຖົ້າກໍຈົກອອກມາຢູ່ບໍ່ເຊົາແລ້ວເນາະຍາຍເນາະ. ເອົາເງິນອັນຊຸມອັນເບ້ຍຍັງຊີບ ຊຸມມີຫຍັງໝູ່ນັ້ນລະ ເກັບໄວ້ ລວບລວມກັນລອງເບິ່ງ ຄິດຮອດຜົວ ຄິດຮອດເມຍ ຫຼືວ່າຄິດຮອດຍາດຕິພີ່ນ້ອງ ຄິດຮອດລູກຮອດຫຼານ ເຮົາເຮັດໄດ້ບໍ່? ປີລະເທື່ອ ຫຼື 2 ປີຕໍ່ເທື່ອກໍໄດ້. ແມ່ນ້ອຍປີນີ້ໄດ້ເຮັດອີກບໍ່ຫື? ໂອ້ ເຮັດລວມ ກະຊັ້ນແມ່ອອກເຮົາຢູ່ນີ້ຫຼາຍໆຄົນນີ້ ເຮັດລວມກັນກໍໄດ້ເດີ້ນີ້. ເບິດສູ່ຄົນຢູ່ນີ້ ມັນໄດ້ຈັກມື້ໜຶ່ງກໍຊິພໍດີ. ເຮັດເບິດສູ່ຄົນຢູ່ນີ້ ລວມກັນໃຫ້ໄດ້ຖວາຍອາຫານ ລ້ຽງອາຫານພະຈັກມື້ 15,000 ໜຶ່ງເດ້ໂຍມ. ອາດຕະມາກໍຊິອອກນຳຢູ່ດອກຈັກຮ້ອຍ. ເອົ້າ ເວົ້າໃຫ້ຟັງແລ້ວຊິມາຫົວຂວັນຫຍັງ? ພະບໍ່ໄດ້ໄປຫາຮັບຈ້າງເຮັດຫຍັງເນາະ, ເຮືອນກໍບໍ່ມີ, ມາຢູ່ກໍໄດ້ອາໄສຍາດອາໄສໂຍມຢູ່. ບຸນບໍ່ຫຼາຍປານໃດເດ້, ເບິ່ງຕັ້ງແຕ່ໃສ່ເສື້ອກໍໄດ້ໃສ່ເສື້ອແຂນດຽວ. ໂຍມນີ້ບຸນຫຼາຍແລ້ວ. ໂຍມບັດຊິວ່າບຸນຫຼາຍຈັ່ງໃດ? ພະຕົວະຮັ່ງບຸນຫຼາຍ ໄດ້ບວດ, ໂຍມບໍ່ໄດ້ບວດກໍໄດ້ຂຶ້ນສະຫວັນຄືກັນ. ເຫຼືອເວລາອີກ 8 ນາທີ. ຢ່າຟ້າວຫົນຫວຍເດີຄັບເດີ, ຜົມເທດຕາມເວລາຢູ່ດອກ, ຜົມບໍ່ເກີນດອກຄັບ, ຜົມກໍຫິວຄືກັນ. ເທດຕາມເວລາຢູ່. ຊິເວົ້າເລື່ອງໜຶ່ງໃຫ້ຟັງກ່ອນ, ເລື່ອງໂຄປິກາເທບພະບຸດ. ອັນໂຄປິກາຕອນທີ່ລາວຍັງເປັນຄົນຢູ່ນະ, ລາວໄປຈັງຫັນວັນຊ້ອນດີໆ, ຍາມມື້ເຊົ້າກໍໄປນີ້ລະ, ຫາບກະຕ່າປ່ອງແລ່ງປ່ອງແລ່ງ ຫາບປິ່ນໂຕໄປຈົນຄໍໄມ້ຄານຈິວ. ແມ່ອອກເຄີຍຫາບຢູ່ບໍ່? ເຄີຍຫາບກະຕ່າຢູ່ບໍ່? ຄໍໄມ້ຄານຈິວ. ຜູ້ຫາບບໍ່ເປັນລະມັນຟັດຢູ່ຈັ່ງຊີ້ເດ້ເນາະ. ອາດຕະມາເຄີຍຫາບນ້ຳຢູ່, ແມ່ໃຊ້ຕັກນ້ຳແດ່ລະ. ໂອ້ຍ ລູກຫຼານນີ້ ແມ່ໃຊ້ໄປຕັກນ້ຳ. ໄປແລ້ວແມ່ຍ້ອງ, ຍ້ອງເທົ່າໃດຫັ້ງມັກຍ້ອງເດ້ເນາະ ຄົນເນາະ. ໂອ້ຍ ຄືເກັ່ງແທ້ບັກຫຼ້າ. ໂອ້ຍ ເອົາຈັກຫາບແມ່ ເອົາຈັກຫາບພຸ້ນເດ້. ຄັນແມ່ຍ້ອງ ຫາບປ່ອງແລ່ງປ່ອງແລ່ງມາເທໃສ່ໂອ່ງໄວ້. ບັດນີ້ໂຄປິກາເທບພະບຸດເພິ່ນເປັນແມ່ອອກ ໄປຈັງຫັນນີ້ລະ, ໄປຈັງຫັນຍາມມື້ເຊົ້າ ຍາມມື້ຕອນ ຄັນໄປຕອນບ່າຍເພິ່ນກໍຫານ້ຳຊາກາແຟໄປຖວາຍ, ຫານ້ຳບັກຕູມ. ຕັ້ງແຕ່ກ່ອນ ໂອ້ຍ ຈະແມ່ນຮິດຄັກນ້ຳບັກຕູມ. ສັນນ້ຳບັກຕູມຫຼາຍໆ ເປັນໝັນເດີຄູບາອາຈານ. ຫຼວງພີ່ໜຸ່ມໆ ສັນຫຼາຍ ລະວັງເປັນໝັນເດີ ນ້ຳບັກຕູມ. ບັດນີ້ລາວກໍໄປວັດ ພະຢູ່ວັດສາມຮູບ. ຍາມຍາຍໂຄປິກາໄປຍາມໃດ ພະກໍເທດສູ່ຟັງເດ້, ເທດເຮັດຈັ່ງຊັ້ນ ທານຈັ່ງຊັ້ນ ຮັກສາສິນຈັ່ງຊີ້ ພາວະນາເຮັດຈັ່ງໃດມັນຊິເຮັດໃຫ້ຈິດໃຈສະຫງົບ. ຍາຍນີ້ລາວກໍຈຳໄດ້ ພະບອກພະສອນຈັ່ງໃດລາວກໍຈຳ. ກັບໄປບ້ານມີໂອກາດລາວກໍເຮັດ, ກວາດເຮືອນຢູ່ລາວກໍພາວະນາໄປນຳເດ້, ກວາດເຮືອນຢູ່ກໍພາວະນາໄປນຳ. ຫາລາງເທື່ອລາວຈຳບົດສວດໄດ້ລາວກໍສວດ ຄືພະອາຈານວ່ານະ, ກວາດເຮືອນຢູ່ກໍສວດ ເອວະເມສຸຕັງ ເອກັງສະມະຍັງ ພະຄະວາ ພາຣານະສິຍັງ ອິສິປະຕະເນ ມິກະທາເຍ ເພິ່ນສວດໄປນຳ ສວດໄປນຳ ເຮັດໃຫ້ຈິດໃຈສະຫງົບ. ເຮັດງານຢູ່ກະພາວະນາໄດ້. ສົມມຸດວ່າໂຍມຊັກຜ້າຢູ່ ໂຍມຫາຍໃຈບໍ່ເອົາ ຫາຍໃຈບໍ່ ໂອ້ຍ ຊັກຜ້າຢູ່ ເຊົາຫາຍໃຈດອກ ວ່າຊັ້ນ. ບໍ່ແມ່ນ ຊັກຜ້າຢູ່ເຮົາກໍຫາຍໃຈ. ອັນຫາຍໃຈນີ້ມັນເປັນກົນໄກຂອງຮ່າງກາຍຂອງຊີວິດດອກ ທີ່ເຮົາຫາຍໃຈເຂົ້າຫາຍໃຈອອກ ເຮົາບໍ່ໄດ້ຕັ້ງໃຈເດ້ນີ້ ມັນເປັນເອງ. ຖ້າລອງເຮົາຕັ້ງໃຈຫາຍໃຈເບິ່ງດູ ມື້ຕອນໃດລືມຫາຍໃຈ ມັນໃຈຂາດຕາຍເທົ່ານັ້ນນະ. ອັນນີ້ມັນເປັນກົນໄກຂອງຊີວິດ ລົມແລ່ນເຂົ້າແລ່ນອອກ ທາດລົມ. ບາດນີ້ໂຄປິການັ້ນ ລາວກະປະພຶດປະຕິບັດຈົນວາລະສຸດທ້າຍ ບັດລາວຕາຍໄປ ລາວໄດ້ໄປເກີດຢູ່ເທິງສະຫວັນ ສະຫວັນຊັ້ນດາວະດຶງພຸ້ນແໝ. ແມ່ອອກຢາກໄປບໍ່? ຜູ້ໃດຢາກໄປສະຫວັນຊັ້ນດາວະດຶງ? ຢາກໄປບໍ່? ຍາຍ ຄັນຢາກໄປໃຫ້ໄປມື້ນີ້ ໄປບໍ່? ແຕ່ຕ້ອງຕາຍກ່ອນເດ້. ລາວກໍໄປພຸ້ນແລ້ວ ຢູ່ເທິງສະຫວັນ ເປັນເທບພະບຸດ. ບໍ່ແມ່ນອັນຜູ້ຍິງຕາຍໄປແລ້ວຊິໄປເປັນເທບທິດາເດ້. ຖ້າບຸນທີ່ເຮົາຮັກສາສິນແປດ ສິນອຸໂບສົດນີ້ ຮັກສາດີໆ ພໍໄປເກີດຢູ່ເທິງສະຫວັນຊິໄປເປັນເທບພະບຸດ ບໍ່ໄດ້ໄປເປັນເທບທິດາ. ມື້ໜຶ່ງໂຄປິກາເທບພະບຸດນັ່ງຢູ່ ມີຄົນທັນຂຶ້ນໄປ. ຄົນທັນກໍຄືພວກດີດສີຕີເປົ່າ ພວກທີ່ໄປໃຫ້ຄວາມສຳລານກັບເທບພະບຸດ ໄປສາມຕົນ ເຂົາເຈົ້າເອີ້ນຕົນເນາະ ໄປສາມຕົນ ພາກັນຂຶ້ນໄປ. ໂຄປິກາລາວລະຫຼຽວເບິ່ງ ໂຄປິກາເທບພະບຸດຫຼຽວເບິ່ງ ເອົ້າ ໜ້າຄົນທັນສາມຕົນນີ້ ມາຄືພະຢູ່ວັດຕອນນັ້ນແທ້ ຄືພະຢູ່ວັດ. ລາວກໍເລີຍຖາມ ແມ່ນພະອັນຢູ່ວັດນັ້ນຕອນນັ້ນຢູ່ບໍ່ນະ ທີ່ສອນອັນໃຫ້ຂ້ອຍອັນປະຕິບັດຈັ່ງຊັ້ນຈັ່ງຊີ້? ແມ່ນຢູ່. ພວກເຈົ້າຄາໄປເຮັດຫຍັງແດ່? ສອນຕັ້ງແຕ່ໂຍມຫັ້ນບໍ່? ອັນຄາໄປເທດ ຄາໄປໝ່ອງຫັ້ນໝ່ອງນີ້ ກໍເລີຍບໍ່ໄດ້ປະຕິບັດ ເລີຍບໍ່ສູ້ໂຍມ ເລີຍບໍ່ສູ້ໂຍມ ກໍເລີຍໄດ້ໄປເກີດ ອັນພໍຕາຍໄປ ມໍລະນະພາບໄປ ກໍເລີຍໄດ້ໄປເປັນຄົນທັນ ໄປເປັນເທວະດາຢູ່ ແຕ່ວ່າຫັ້ງຢູ່ຊັ້ນຕ່ຳກວ່າໂຍມ. ບາດນີ້ໂຄປິກາເທບພະບຸດລາວກໍເລີຍເວົ້າໃຫ້ ພວກເຈົ້າກໍເປັນຫຍັງຄືບໍ່ພາກັນປະພຶດປະຕິບັດ ບໍ່ພາກັນພາວະນາເອົາແດ່? ເປັນຫຍັງຄືຈັ່ງປ່ອຍປະລະເລີຍແທ້? ອັນຄົນທັນສອງຕົນນັ້ນເກີດຄວາມສະຫຼົດໃຈ ເກີດຄວາມສະຫຼົດໃຈ ຕັ້ງໃຈໃໝ່ ຕອນເປັນເທວະດາຢູ່ ຕັ້ງໃຈໃໝ່ປະພຶດປະຕິບັດ ກໍເລີຍໄດ້ເລື່ອນຂັ້ນຂຶ້ນໄປສູງກວ່າຄົນທັນ ໄດ້ໄປເປັນເທບພະບຸດ. ແຕ່ວ່າອີກຕົນໜຶ່ງກໍບໍ່ມີຄວາມສະຫຼົດໃຈຄືເກົ່າ ກໍເລີຍຢູ່ສ່ຳເກົ່າ. ເພາະສະນັ້ນ ຍາດໂຍມທຸກທ່ານທຸກຄົນ ໃຫ້ເຮົາຖືວ່າເຮົາເປັນຜູ້ທີ່ມີບຸນຫຼາຍຢູ່ເດີ້. ຢ່າວ່າບຸນເຮົາບໍ່ຫຼາຍເດີ້ ໄດ້ອອກມາອຸປະຖຳອຸປະຖາກ ໄດ້ອອກມາດູແລພະສົງອົງຄະເຈົ້າທີ່ມາປະພຶດປະຕິບັດທຳ ມາປະພຶດວຸດຖານະວິທີຢູ່ວັດສີອຸດົມວົງທຸກປີທຸກປີນະ. ຍາດໂຍມຖືວ່າເປັນຜູ້ທີ່ມີບຸນແລ້ວ ໃຫ້ຮັກສາບຸນທີ່ມີຢູ່ໃນຈິດໃນໃຈຂອງເຮົານີ້ ຮັກສາໄວ້ໃຫ້ດີໆ ຮັກສາບຸນເກົ່າ ແລ້ວເພີ່ມເຕີມບຸນໃໝ່ ພະຍາຍາມເຮັດບຸນໃໝ່ ເຂົ້າໃສ່ຈິດໃສ່ໃຈຂອງເຮົາຕື່ມໄປໃຫ້ມັນໄດ້ຫຼາຍໆ. ເພາະສະນັ້ນ ການທຳບຸນຂອງເຮົາ ຍາດໂຍມ ກໍຂໍຝາກຍາດຝາກໂຍມໄວ້ ທຳບຸນແບບໃຫ້ມັນຖືກບຸນນີ້ລະ ມີເນື້ອນາບຸນມາໃຫ້ເຮົາໄດ້ມາທຳບຸນນີ້ ຄູບາອາຈານເພິ່ນມາເປັນນາບຸນໃຫ້ເຮົາ ແລ້ວເຮົາກະຫາເຂົ້າປູກລູກແນວມາຫວ່ານລົງເດີ້ ມື້ລະ 15,000 ຄັນມັນບໍ່ໄຫວອີ່ຫຼີກະມື້ລະ 3,000 ກະໄດ້ເຂົ້າຕົ້ມເດີ້ ແມ່ອອກເດີ້. ອັນເວົ້າຢູ່ນີ້ບໍ່ໄດ້ເປັນຫ່ວງໂຍມຈັກໜ້ອຍເດ້ ເປັນຫ່ວງພະ ຢ້ານບໍ່ມີເຂົ້າຕົ້ມສັນ ຫຼືວ່າມັນບໍ່ໄຫວອີ່ຫຼີກະນ້ຳຊາກາແຟກະໄດ້ເດີ້. ຄັນເລືອກຊື້ບໍ່ຖືກ ເອົາປັດໄຈມາຖວາຍພະອາຈານ ດຽວພະອາຈານຈັດການເນລະມິດເອງ. ຢາກໄດ້ເນສເລ່ ຢາກໄດ້ອີ່ຫຍັງ ຢາກໄດ້ອັນຍີ່ຫໍ້ໃດ 2 in 1 3 in 1 ຈັດການມາໄດ້ເບິດ ເສກເອົາໄດ້ ວ່າແຕ່ມີປັດໄຈ. ຖ້າບໍ່ມີປັດໄຈກໍໄປແປະໂປ້ຄືເກົ່າ. ເຮົາຊຳລະຈິດຊຳລະໃຈຂອງເຮົາໃຫ້ໃສສະອາດ ໂດຍການເຂົ້າມາວັດມາວາ. ນີ້ແມ່ ຜົວສອງແມ່ນີ້ເພິ່ນນັ້ນ ຍົກປະລະມັດມາຖວາຍຊາມບັກໃຫຍ່ມື້ນີ້ລະ ລະວັງສັນໃຫ້ກ້ຽງຕິ. ເພາະສະນັ້ນ ການທີ່ເຮົາເຂົ້າມາຊຳລະຈິດຊຳລະໃຈຂອງເຮົາ ໂດຍການມາສ້າງຄຸນງາມຄວາມດີ ເອົາຄຸນງາມຄວາມດີ ຫຼືວ່າເອົາບຸນ ເອົາຄວາມເສຍສະຫຼະນີ້ລະ ເຂົ້າໄປລ້າງຈິດລ້າງໃຈຂອງເຮົາ. ຈິດໃຈຂອງເຮົາຊິດີ ຈິດໃຈຂອງເຮົາຊິງາມ ກໍຂຶ້ນຢູ່ກັບການທີ່ເຮົາຝຶກ ການທີ່ເຮົາຫັດ. ຖ້າເຮົາບໍ່ໄດ້ຝຶກ ເຮົາບໍ່ໄດ້ຫັດ ເຮັດຈັ່ງໃດຈິດໃຈຂອງເຮົາຈັ່ງຄ່ອຍຊິດີ? ເຮົາກໍຕ້ອງອາໄສການຝຶກການຫັດ. ເພາະສະນັ້ນ ຍາດໂຍມສາທຸຊົນຄົນດີທັງຫຼາຍ ເຮົາຝຶກໄດ້ ເຮົາຫັດໄດ້ກັນຢູ່ໃນຕອນນີ້ລະ ຕອນທີ່ເຮົາຍັງເປັນຄົນ ຕອນທີ່ເຮົາຍັງມີສຸຂະພາບຮ່າງກາຍແຂງແຮງຢູ່ດີໆນີ້ ເຮົາສາມາດທີ່ຊິຝຶກຊິຫັດໄດ້ ເພາະວ່າການຝຶກການຫັດ ຫຼືວ່າການປະຕິບັດທຳ ກໍຕ້ອງມີອົງປະກອບຢູ່ເດ້. ໜຶ່ງ ສະຖານທີ່ສັບປະຍະ, ສອງ ອາຫານສັບປະຍະ, ສາມ ທຳມະສັບປະຍະ ແລ້ວກະສີ່ ບຸກຄົນສັບປະຍະ. ບຸກຄົນຜູ້ທີ່ຢູ່ຮ່ວມນຳກັນນີ້ ເປັນບຸກຄົນຜູ້ທີ່ເວົ້າຈາອອກມາກໍມີແຕ່ຄວາມເອື້ອເຟື້ອ ເປັນປະໂຫຍດ ເປັນປະໂຫຍດຕໍ່ກັນລະຍານະມິດທີ່ຢູ່ນຳກັນ. ເພາະສະນັ້ນ ການຝຶກຈິດຝຶກໃຈຂອງເຮົາ ພໍ່ແມ່ຄູບາອາຈານ ກໍຈັ່ງຄ່ອຍພາຍາດພາໂຍມ ພາຍາດຕິທຳເຂົ້າມາ ມາປະພຶດ ມາປະຕິບັດທຳຢູ່ຊຸປີ ຊຸປີ ຢູ່ສຳນັກສົງພຸດທະບາລະມີ. ປີໜ້າທາງນາຍົກສຸພັນວະດີ ນາຍົກອົງການບໍລິຫານສ່ວນຕຳບົນເຂົາຫຼວງ ເພິ່ນວ່າປີໜ້ານັ້ນ ຢາກນິມົນທ່ານ ວ ວຊິຣະເມທີມາ. ແຕ່ປີນີ້ກໍມາແລ້ວລະ ວ ອັນນີ້ຫັ້ນແມ່ນ ວ ວິ ບໍ່ແມ່ນ ວ ວຊິຣະເມທີ. ວ ວິ ມາຮອດກ່ອນແລ້ວປີນີ້ ຟັງ ວ ວິ ໄປສາກ່ອນ. ເພິ່ນວ່າຢາກນິມົນ ຢາກຕິດຕໍ່ພະອາຈານ ວ ວຊິຣະເມທີ ມາໃຫ້ຍາດໃຫ້ໂຍມຟັງ ກໍຖືວ່າເປັນການຕັ້ງຈິດຕັ້ງໃຈດີໆ ທີ່ຊິໃຫ້ຍາດໂຍມຍາດຕິທຳ ຊາວອຳເພີວັງສະພຸງ ຫຼືວ່າຊາວຈັງຫວັດເລີຍ ຍາດຕິທຳທີ່ພໍທີ່ຊິມາໄດ້ ໄດ້ຍິນໄດ້ຟັງ ກໍຖືວ່າເປັນການຕັ້ງຈິດຕັ້ງໃຈໄວ້ຢ່າງດີ ເປັນການປາດຖະໜາດີກັບຍາດຕິທຳ. ນີ້ກໍຄືການຝຶກຈິດຝຶກໃຈຂອງເຮົາ ພໍ່ແມ່ຄູບາອາຈານກໍຈັ່ງຄ່ອຍເລືອກສະຖານທີ່ ໝ່ອງທີ່ເປັນສັບປະຍະຈັ່ງຊີ້ລະ. ໂອ້ຍ ບັນຍາກາດດີໆ ຄ່ຳມາແລ້ວເຢັນ ຄ່ຳມາແລ້ວໜາວ ບັນຍາກາດໜ້ານັ່ງ ໜ້ານັ່ງ ໜ້າພາວະນາ ອາກາດໄມ່ຮ້ອນເກີນໄປ ບໍ່ໜາວເກີນໄປ ແລ້ວກໍບໍ່ໄກເກີນໄປ ບໍ່ປ່ຽວເກີນໄປ. ອັນນີ້ເຮົາຍັງມີໝູ່ມີຄະນະໃນການທີ່ເຂົ້າມາຮ່ວມ ມາຮ່ວມປະພຶດປະຕິບັດ. ນີ້ກໍຄືທຳສາມຢ່າງນີ້ເປັນຄຳສອນຂອງພະພຸດທະເຈົ້າທັງຫຼາຍ. ແລ້ວກໍຕໍ່ມາເພິ່ນກໍຍັງວ່າ ຂັນຕີປະລະມັງຕະໂປ ຕີຕິກຂາ. ຂັນຕິຄືຄວາມອົດກັ້ນ ເປັນທຳເຄື່ອງເຜົາກິເລດຢ່າງຍິ່ງ. ການອົດ ໂຍມເອີຍ ອົດ ການອົດ ການທົນ ທົນອົດຕໍ່ຄວາມເມື່ອຍ ອົດຕໍ່ຄວາມຫິວ ອົດຕໍ່ຄວາມງ່ວງເຫງົາຫາວນອນ ອົດຕໍ່ຄຳ ບາງເທື່ອການທີ່ເຮົາເຂົ້າມາວັດ ການທີ່ເຮົາເຂົ້າມາຢູ່ຮ່ວມນຳກັນ ມານອນຢູ່ສາລາຫຼັງດຽວກັນ ມາໃຊ້ຫ້ອງນ້ຳຮ່ວມກັນ ມາຕັກອາຫານຢູ່ໂຕະດຽວກັນ ບາງເທື່ອສິ່ງທີ່ທຳໃຫ້ຈິດໃຈຂອງເຮົາປະຕິຄະ ຄົນນັ້ນຄືເປັນຈັ່ງຊັ້ນ ຄົນນີ້ຄືເປັນຈັ່ງຊີ້. ຍາມເວລານອນ ຍາມເວລານັ່ງ ຍາມເວລາຮັບປະທານອາຫານ ເປັນຫຍັງເພິ່ນຄືເປັນຈັ່ງຊັ້ນ ເປັນຫຍັງເພິ່ນຄືບໍ່ເຮັດຄືໝູ່ ເປັນຫຍັງເພິ່ນຄືເຮັດເປັນຕາຊັງແທ້. ການທີ່ເຮົາມາຢູ່ນຳກັນ ບາງເທື່ອເຮົາກໍໄດ້ທຳໃຈ ໄດ້ຝຶກຈິດ ໄດ້ຝຶກໃຈຂອງເຮົາ ໄດ້ອົດໄດ້ທົນຕໍ່ກິລິຍາທ່າທາງອາການຕ່າງໆຂອງບຸກຄົນອື່ນ ຫຼືວ່າອົດທົນຕໍ່ຄຳເວົ້າຄຳຈາຂອງບຸກຄົນອື່ນ ອົດທົນຕໍ່ຫຼາຍສິ່ງຫຼາຍຢ່າງ. ເພາະສະນັ້ນ ຍາດໂຍມ ຂັນຕີປະລະມັງຕະໂປ ຕີຕິກຂາ. ຂັນຕິຄືຄວາມອົດກັ້ນ ເປັນທຳເຄື່ອງເຜົາກິເລດຢ່າງຍິ່ງ. ຄົນເຮົາ ມັນຢາກໄດ້ດັ່ງໃຈເຈົ້າຂອງ. ຄັນບໍ່ໄດ້ດັ່ງໃຈເຈົ້າຂອງ ມັນເປັນຈັ່ງໃດ? ມັນເກີດອາລົມ ເກີດອາລົມຂຸນຂຽວ ເກີດອາລົມ ເພິ່ນເອີ້ນວ່າປະຕິຄະ ເກີດຄວາມບໍ່ໃຈ. ຄົນນັ້ນກໍເຮັດບໍ່ຖືກຕາ ຄົນນີ້ກໍເຮັດບໍ່ຖືກໃຈ. ເພາະສະນັ້ນ ແມ້ແຕ່ເຮົາຢູ່ຜູ້ດຽວ ຫາລາງເທື່ອ ບາງເທື່ອບາງທີ ກໍຍັງເຮັດບໍ່ຖືກໃຈເຈົ້າຂອງ. ໂອ້ຍ ຈະແມ່ນບໍ່ໄດ້ດັ່ງໃຈແທ້ນໍ ເພິ່ນວ່າ ຈະແມ່ນບໍ່ໄດ້ດັ່ງໃຈເຈົ້າຂອງ. ຢາກໄດ້ຈັ່ງໜຶ່ງ ແຕ່ມັນເປັນຈັ່ງໜຶ່ງ, ຢາກໄປຕັ້ງແຕ່ເຊົ້າ ຢາກຕື່ນຕັ້ງແຕ່ເຊົ້າ ຢາກໄປຕັ້ງແຕ່ເຊົ້າ ແຕ່ວ່າມັນບັດຕື່ນສວຍ ມັນກໍເລີຍບໍ່ໄດ້ດັ່ງໃຈ. ຫາລາງເທື່ອ ຢາກຮັບປະທານອາຫານ ຢາກກິນເຂົ້າ ຢາກກິນນ້ຳຫຼາຍໆ ບາງເທື່ອມັນກໍກິນໄດ້ໜ້ອຍໆ ຮັບປະທານໄດ້ໜ້ອຍໆ ມັນບໍ່ໄດ້ດັ່ງໃຈສົມກັບຄວາມຫິວຄວາມຢາກແທ້ນໍ ຫາລາງເທື່ອ. ເພາະສະນັ້ນ ການທີ່ເຮົາເຂົ້າມາຢູ່ຮ່ວມກັນ ຈາກຄົນລະຄອບຄົວ ຄົນລະຕະກູນ ມາຢູ່ນຳກັນ ເຮົາກໍຈັ່ງຕ້ອງມີທຳມະ ເອົາທຳມະເຂົ້າໄປເປັນເຄື່ອງປະສານສະໝານໄມຕີ ໃຫ້ຄົນເຮົາທີ່ຢູ່ນຳກັນນີ້ ໃຫ້ມີຄວາມຮັກ ຄວາມເອື້ອເຟື້ອ ຄວາມສະໝັກສະໝານ ຄວາມປອງດອງຊຶ່ງກັນແລະກັນ. ຖ້າເຮົາຢູ່ຮ່ວມກັນ ຖ້າເຮົາບໍ່ໄດ້ເອົາທຳມະເຂົ້າໄປໃຊ້ເປັນເຄື່ອງຜູກສະໝານປະສານໄມຕີ ແລ້ວການທີ່ຢູ່ນຳກັນ ກໍຊິຢູ່ແບບກິນແໜງແຄງໃຈກັນ. ເພິ່ນຈັ່ງຄ່ອຍວ່າ ຊ້າງຊິໜີຈາກໄມ້ ຍ້ອນໃບໄຜ່ມັນເປັນຂີ, ຊ້າງບໍ່ມີແນວກິນ ຊິແສບພຸງພວນທ້ອງ, ຫົງຊິໜີຈາກໜອງນ້ຳ ຍ້ອນໃນໜອງບົວບໍ່ປົ່ງ, ຫົງເລີຍຢູ່ບໍ່ໄດ້ ຍ້ອນໜອງນັ້ນກຸ້ງບໍ່ມີ, ເມຍຊິໜີຈາກຮ້າງ ຍ້ອນແໜງໜ່າຍຊັງຜົວ, ເພາະວ່າພາເຂັນໃຈທຸກເຫຼືອເອົາຮ້າຍ, ນົກຊິໜີຈາກໄມ້ ຍ້ອນໂພໄຮບໍ່ມີງ່າ, ຫາຜະຫຼາໝາກໄມ້ໂພໄຮນັ້ນກໍບໍ່ມີຊັ້ນແລ້ວ. ເພິ່ນວ່າການທີ່ເຮົາຢູ່ນຳກັນ ມາຈາກຄົນລະຕະກູນ ຄົນລະຄອບຄົວ ມາຢູ່ຮ່ວມນຳກັນໃນສາລາຫຼັງດຽວກັນ ໃຊ້ຫ້ອງນ້ຳຮ່ວມກັນ ຫຼືວ່າມາປະພຶດປະຕິບັດທຳນຳກັນ ເຮົາກໍຕ້ອງມີທຳມະ ເອົາທຳມະເຂົ້າໄປເປັນເຄື່ອງປະສານສະໝານໄມຕີ. ຫຼຽວເຫັນໜ້າກັນ ໂອ້ຍ ຄືຈັ່ງພີ່ ຄືຈັ່ງນ້ອງ ຄືຈັ່ງພໍ່ ຄືຈັ່ງແມ່. ຫຼຽວເຫັນຜູ້ເຖົ້າຜູ້ແກ່ກໍຄືຈັ່ງພໍ່ ຄືຈັ່ງແມ່ ຄືລຸງ ຄືປ້າ. ເຫັນຜູ້ນ້ອຍຜູ້ໜຸ່ມ ຄືນ້ອງ ຄືລູກ ຄືຫຼານໄປຊັ້ນແລ້ວ. ການທີ່ເຮົາຢູ່ນຳກັນ ເຮົາກໍຈັ່ງຄ່ອຍຕ້ອງມີທຳມະຜູກຈິດຜູກໃຈຂອງເຮົາໄວ້. ຂັນຕີ ປະລະມັງ ຕະໂປ ຕີຕິກຂາ. ຂັນຕິຄືຄວາມອົດກັ້ນ ເປັນທຳເຄື່ອງເຜົາກິເລດຢ່າງຍິ່ງ. ບໍ່ຢາກໄດ້ ບໍ່ໂລບຢາກໄດ້ຊັບຂອງຜູ້ອື່ນ, ບໍ່ຄິດອາຄາດ ບໍ່ພະຍາບາດຜູ້ໃດ. ຈິດໃຈຂອງເຮົາຊິຢູ່ເປັນສຸກ. ແລ້ວກະຕໍ່ມາກະນິບພານັງ ປະລະມັງ ອີຫຍັງກໍລະ ເພິ່ນວ່າ ການທີ່ເຮົາຜູ້ຮູ້ທັງຫຼາຍກ່າວວ່າ ນິບພານເປັນສຸກຢ່າງຍິ່ງ. ແລ້ວກໍຕໍ່ມາກໍຄືການທີ່ບຸກຄົນ ອັນນີ້ເປັນຂໍ້ແຍກຍ່ອຍອອກມາທີ່ພະສຳມາສຳພຸດທະເຈົ້າໄດ້ຕັດໄວ້ໃນວັນມາຄະບູຊາ ກໍຄືວັນເພັນເດືອນ 3 ນີ້ລະ. ວັນເພັນເດືອນ 3 ກໍຄືມື້ນີ້. ມື້ນີ້ໃນຄັ້ງພຸດທະການຍ້ອນຫຼັງກັບຄືນໄປອີກ 2600 ຈັກປີລະ ອີກ 2645 ປີນີ້ລະ ປະມານນີ້ ບໍ່ທັນໄດ້ບວກລົບຄູນຫານ ເພາະວ່າ ພ.ສ. ນີ້ເລີ່ມຕັ້ງຂຶ້ນມາຕອນຫຼັງພຸດທະປະລິນິບພານ, ພຸດທະປະລິນິບພານແລ້ວກໍເລີ່ມຕັ້ງຂຶ້ນມາ, ເລີ່ມຕັ້ງ ພ.ສ. ພຸດທະສັກກະລາດ ເທົ່ານັ້ນເທົ່ານີ້ ຫຼັງພຸດທະປະລິນິບພານມາ. ຍາມເວລາພະເພິ່ນເທດ ເພິ່ນຈັ່ງຄ່ອຍວ່າ ສິລິສຸພັດສະມັດສະດຸ ຈຳເດີມແຕ່ພະພຸດທະສາສະໜາ ລ່ວງແລ້ວ 2560 ປີ ເພິ່ນກໍວ່າໄປຈັ່ງຊີ້ນະ 2560 ປີ ຜ່ານມາແລ້ວ ພຸດທະປະລິນິບພານໄປ ເພິ່ນກໍຊິເວົ້າໄປລະ ເວົ້າໄປ ເພິ່ນບອກສັກກະລາດ ບອກສັກກະລາດ. ເພາະສະນັ້ນ ຍາດໂຍມສາທຸຊົນຄົນດີທັງຫຼາຍ, ການທີ່ເຮົາໄດ້ເຂົ້າມາ ເຮົາມາສຶກສາເລື່ອງຂອງຫຼັກທຳຄຳສັ່ງສອນທີ່ພະພຸດທະເຈົ້າຊົງສະແດງອັນໃດແດ່ ໃນວັນມາຄະບູຊານີ້. ທາງນາຍອຳເພີ ທາງຄູບາອາຈານຫຼາຍຮູບຫຼາຍອົງກໍເວົ້າແລ້ວລະ ເລື່ອງເຫດເກີດສີ່ຢ່າງ ເກີດຂຶ້ນໃນວັນມາຄະບູຊານີ້ກໍຄື ພະພິກສຸ ພະສົງສາວົກ 1,250 ຮູບນີ້ ໄປເຂົ້າເຝົ້າພະພຸດທະເຈົ້າໂດຍທີ່ບໍ່ໄດ້ນັດໝາຍ ແລ້ວກະຈຳນວນ 1,250 ຮູບນີ້ກໍຄືລ້ວນແລ້ວແຕ່ເປັນເອຫິພິກຂຸ ກໍຄືພະພຸດທະເຈົ້າອະນຸຍາດໃຫ້ບວດເປັນອຸປັດຊາ ແລ້ວກະເປັນມື້ສະແດງໂອວາທະປາຕິໂມກ ແລ້ວກະຢ່າງທີສີ່ ພະຈັນສະເຫວີຍມາຄະເລີກ ກໍຄືເຕັມດວງເປັນວັນເພັນ ພະຈັນເຕັມດວງ ນີ້ລະເຫດເກີດສີ່ຢ່າງໃນມື້ນີ້. ແລ້ວເຮົາໄດ້ເຂົ້າມາຈັ່ງຊີ້ ໄດ້ເຂົ້າມາຝຶກຈິດຝຶກໃຈຂອງເຮົາ ແລ້ວກໍຂໍ້ຕໍ່ມາເພິ່ນວ່າ ຜູ້ທີ່ກຳຈັດຜູ້ອື່ນ ກຳຈັດສັດອື່ນຢູ່ ໄມ່ຊື່ວ່າເປັນບັນພະຊິດເລີຍ ແລ້ວກະຜູ້ທີ່ທຳໃຫ້ຜູ້ອື່ນ ທຳໃຫ້ສັດອື່ນລຳບາກຢູ່ ໄມ່ຊື່ວ່າເປັນສະມະນະເລີຍ. ອະນູປະວາໂທ ອະນູປະຄາໂຕ ການໄມ່ພູດຮ້າຍ ການໄມ່ທຳຮ້າຍ ເຮົາບໍ່ເວົ້າໃສ່ຮ້າຍປ້າຍສີຜູ້ໃດ. ຄຳເວົ້າຂອງເຮົາທີ່ເວົ້າອອກໄປ ຫຼຸດຈາກປາກຂອງເຮົາອອກໄປ ໃຫ້ຄົນທີ່ໄດ້ຍິນສຽງ ໄດ້ຍິນຄຳເວົ້າຂອງເຮົານັ້ນ ໃຫ້ເຂົາເຈົ້າມີຄວາມສະບາຍໃຈ ໃຫ້ເຂົາເຈົ້າມີຄວາມຊື່ນໃຈ ບໍ່ແມ່ນຄຳເວົ້າທີ່ຫຼຸດອອກໄປຈາກປາກຂອງເຮົາ ຄົນອື່ນໄດ້ຍິນເກີດຄວາມບໍ່ສະບາຍໃຈ ເກີດຄວາມທຸກໃຈ. ອັນນັ້ນເພິ່ນວ່າການໄມ່ພູດຮ້າຍ ບໍ່ໃສ່ຮ້າຍປ້າຍສີ ບໍ່ຍຸຍົງ ບໍ່ເຮັດໃຫ້ເຂົາແຕກກັນ. ຍິ່ງຖ້າເຮັດໃຫ້ສົງແຕກກັນນີ້ ຖືວ່າເປັນສັງຄະເພດ ຍຸຍົງໃຫ້ສົງແຕກກັນ ເປັນສັງຄະເພດ ຕົກອະເວຈີມະຫານະລົກ ຕັ້ງແຕ່ປູ້ນ ຕັ້ງແຕ່ສະໄໝຄັ້ງພຸດທະການກໍມີ ພະເທວະທັດ ອັນນັ້ນເກີດທັນພະພຸດທະເຈົ້າເດ້. ເພິ່ນໄດ້ຊານສາມາດແປງຮ່າງເປັນງູເປັນຫຍັງ ແປງຮ່າງໄດ້ເປັນພັນຢ່າງ ເຫາະເຫີນເດີນອາກາດ ຫາຍໂຕວັບໄປທາງໃດກໍໄດ້ ໄດ້ຊານອະພິນຍາເກັ່ງ ໄດ້ຊານເກັ່ງ ແຕ່ວ່າບໍ່ເຂົ້າເຖິງທຳ. ທຳທີ່ພະພຸດທະເຈົ້າຕັດໄວ້ກໍຄືເປັນອະລິຍະທຳເດ້ ກໍຄືສັດທາ ສີນ ຈາຄະ ປັນຍາ ແລ້ວກໍໂຕສຸດທ້າຍແມ່ນສຸຕະ ການໄດ້ຍິນໄດ້ຟັງນັ້ນນະ. ພະເທວະທັດເກັ່ງ ແຕ່ວ່າເພິ່ນບໍ່ເຂົ້າເຖິງທຳໃນສ່ວນນີ້ ເພິ່ນກໍຈັ່ງຄ່ອຍຍຸຍົງ ປັ່ນໃຫ້ສົງແຕກແຍກກັນ ແລ້ວກໍເຮັດພະພຸດທະເຈົ້າໃຫ້ເລືອດຫໍ້ ໃຫ້ເລືອດຫໍ້ ກິ້ງກ້ອນຫີນລົງຈາກພູເຂົາຄິດຈະກູດ ກິ້ງກ້ອນຫີນກ້ອນບັກໃຫຍ່ ພະພຸດທະເຈົ້າສະເດັດເດີນໄປບິນທະບາດໃນຕອນເຊົ້າ ເຫັນພະພຸດທະເຈົ້າສະເດັດມາເຖິງຊ່ອງ ໝ່ອງຊ່ອງຫົນທາງນັ້ນ ພໍດີກິ້ງກ້ອນຫີນລົງມາ ຫີນກ້ອນນັ້ນກໍກິ້ງກຸກລຸກ ກຸກລຸກ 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 ກຸກລຸກລົງມາ ດ້ວຍພຸດທານຸພາບ ຫີນກ້ອນໃຫຍ່ໆມາກະທົບກັບຫີນອີກກ້ອນໜຶ່ງ ແຕກປູ້ອອກໄປ ກ້ອນໃຫຍ່ໆກະເດັນໄປທາງອື່ນ ແຕ່ເສດນ້ອຍໆເດັ່ນມາຖືກພະບາດຂອງພະສຳມາສຳພຸດທະເຈົ້າ ເຮັດໃຫ້ໂລຫິດຕຸບາດ ເຮັດໃຫ້ພະບາດນີ້ຫໍ່ເລືອດ. ນັ້ນລະ ເຮັດໃຫ້ພະເທວະທັດຕົກນະລົກຢູ່ດຽວນີ້ ຕົກນະລົກຕອນນີ້ກໍຍັງບໍ່ທັນໄດ້ຂຶ້ນຢູ່ ແຕ່ວ່າມື້ທີ່ເພິ່ນຊິຖືກແຜ່ນດິນສູບ ໂຍມເອີຍ ເພິ່ນໃຫ້ລູກສິດ ໃຫ້ລູກຫາ ໃຫ້ສາວົກຂອງເພິ່ນຫັ້ນລະ ພາໄປເຝົ້າພະພຸດທະເຈົ້າ ວ່າພາເຮົາໄປແດ່ ເຮົາເຮັດຜິດຕໍ່ພະພຸດທະເຈົ້າຫຼາຍແລ້ວ ຢາກໄປຂໍໂທດ. ຕອນນັ້ນປ່ວຍ ປ່ວຍແຮງໆ ຍາມປ່ວຍ ເພິ່ນວ່າຊ້າງຊິຕາຍທ້າວເຄືອ ເສືອຊິຕາຍທ້າວເຫຼົ່າ ຄົນຊິຕາຍເດ ທ້າວຫາຫຍັງ? ພະເທວະທັດປ່ວຍແຮງ ໄອ ພາເຮົາໄປເຝົ້າພະພຸດທະເຈົ້າແດ່ ໂອ້ຍ ຢາກໄປຂໍໂທດ ພາໄປເຝົ້າແດ່. ທຳທ່າໄອຊື່ໆດອກ ບໍ່ແມ່ນໄອອີ່ຫຼີ. ພໍດີລູກສິດລູກຫາກໍເລີຍພາໄປ ໄປລະໄປ ກຳລັງຊິຮອດ ກຳລັງຊິຮອດວັດ ໝ່ອງທີ່ພະພຸດທະເຈົ້າປະທັບຢູ່. ພະສົງສາວົກທັງຫຼາຍໄປກາບທູນວ່າ ພະເທວະທັດພ້ອມເທິງລູກສິດ ພ້ອມເທິງບໍລິວານ ກຳລັງຊິມາເຝົ້າພະພຸດທະເຈົ້າ ບໍ່ແມ່ນເພິ່ນຊິມາທຳລາຍອີກບໍ? ພະພຸດທະເຈົ້າວ່າ ເທວະທັດ ເຖິງເທີຈະມາ ແຕ່ເທີກໍຄົງຈະໄມ່ໄດ້ເຫັນໜ້າຕະຖາຄົດ. ພະພຸດທະເຈົ້າຕັດໜຶ່ງແລ້ວບໍ່ມີສອງ ກໍຄືເມື່ອພະເທວະທັດຖືກບໍລິວານນັ້ນຫາມໃສ່ຕະລ່ຽງ. ໂຍມຢູ່ນີ້ຜູ້ໃດເຄີຍຂີ່ຕະລ່ຽງແດ່? ເຄີຍຂີ່ຢູ່ບໍ່ຕະລ່ຽງ? ເຂົາເຈົ້າຫາມສີ່ຄົນ ແຕ່ບໍ່ແມ່ນຫາມຕອນນັ້ນເດ້ ຕອນນັ້ນກໍສີ່ຄົນຄືກັນ ຕອນຫາມໄປໃສ່ເມມນັ້ນນະ ສີ່ຄົນຄືກັນ. ອັນນີ້ກໍລູກບໍລິວານຫາມມາ ພໍດີໃກ້ຊິຮອດວັດເຊຕະວັນ ພະເທວະທັດນີ້ເກີດອອກຮ້ອນອອກລົນ ໂອ້ຍ ປົງລົງສາກ່ອນເຖາະ ໂອ້ຍ ເຫັນສານ້ຳຢູ່ຫັ້ນ ຢາກລົງໄປອາບນ້ຳຊ່ວຍຄີງ ຊຳລະຮ່າງກາຍດີໆ ກ່ອນຊິເຂົ້າໄປເຝົ້າພະສຳມາສຳພຸດທະເຈົ້າ ຢາກອາບນ້ຳ ເພິ່ນວ່າ ດ້ວຍກຳໄດ້ດຶງ ດ້ວຍກຳຈອງ ຢາກໃຫ້ພະເທວະທັດອອກຮ້ອນອອກລົນ ຢາກລົງໄປອາບນ້ຳ. ບໍລິວານກໍເລີຍວາງຕະລ່ຽງລົງ ວາງຕະລ່ຽງລົງ ພໍດີພະເທວະທັດກຳລັງຊິກ້າວລົງຈາກຕະລ່ຽງ ກ້າວລົງແລ້ວລະ ກ້າວລົງພໍດີ ເທົ້າມາແຕະທີ່ພື້ນພະແມ່ທໍລະນີ ແຜ່ນດິນນັ້ນແຍກອອກ ແຍກອອກແລ້ວສູບພະເທວະທັດລົງໄປ ສູບລົງໄປ ບືນຂຶ້ນກໍບືນບໍ່ໄດ້ເດ້ ຖ້າແຜ່ນດິນສູບ ແຜ່ນດິນສູບ ບືນຂຶ້ນກໍບືນບໍ່ໄດ້ ພໍດີມາ ລົງມາຮອດນີ້ລະ ລົງມາຮອດຄໍ ເອົາຄາງກ່າຍງັດໄວ້ ງັດໄວ້ ງັດຂີ້ດິນແກ່ນໆໄວ້. ຂ້າພະເຈົ້າຂໍສຳນຶກຜິດ ຂໍຖວາຍຄາງນີ້ເປັນພຸດທະບູຊາ ເປັນພຸດທະບູຊາ. ພໍກ່າວໄດ້ເທົ່ານັ້ນລະ ແຜ່ນດິນນັ້ນກໍສູບວຶບລົງໄປ ມິດອິ້ງຕິ່ງ ບໍ່ໄດ້ຍິນສຽງຮອດທໍລະນີກັນແສງ. ດ້ວຍອານິສົງຂອງພະເທວະທັດທີ່ຖວາຍຄາງນີ້ເປັນພຸດທະບູຊານີ້ ຖວາຍຄາງເປັນພຸດທະບູຊາ ພະເທວະທັດຫຼັງຈາກຮັບກຳ ຮັບວິບາກກຳທີ່ເຮັດທີ່ທຳໄວ້ກັບພະສຳມາສຳພຸດທະເຈົ້າແລ້ວ ເບິດວາລະໂທດຈາກນະລົກແລ້ວ ຊິໄປຕລັດສະຮູ້ເປັນພະພຸດທະເຈົ້າອົງໜຶ່ງໃນອະນາຄົດຕະການ ໂອ້ຍ ຈັກຍາມໃດດອກ ແຕ່ວ່າຊິເປັນພະພຸດທະເຈົ້າແທ້ແນ່ນອນ. ອັນນີ້ພະພຸດທະເຈົ້າຕລັດໄວ້ແລ້ວ ຮັບຮອງໄວ້ແລ້ວ ເຊັນໃສ່ພິນັຍກຳໄວ້ລຽບຮ້ອຍ. ເພາະສະນັ້ນກໍຂໍອະນຸໂມທະນາສາທຸກັບຍາດໂຍມທຸກທ່ານທຸກຄົນເນາະ ທີ່ຟັງຢູ່ທາງບ້ານກໍດີ ຫຼືວ່າຢູ່ນີ້ກໍດີ ຂໍໃຫ້ຍາດໂຍມທຸກທ່ານທຸກຄົນມີແຕ່ຄວາມສຸກ ໃຫ້ຈິດໃຈຂອງເຮົາເກີດຄວາມສະບາຍ ຢ່າເກີດປະຕິຄະອີ່ຫຍັງ ຄິດອັນໃດຂໍໃຫ້ໄດ້ດັ່ງໃຈທຸກຢ່າງທຸກປະການເດີ.